ZRDP President ahi Sia H Vum Za Nang in amah i khualzinna ahi zongin sepkhiatnate, muhnate, hopsawnna le thapiakna hong neihsak in ah zahtakna lianpi tawh a sam hi ni. Hih han tawh kisai in ah makaite in simpeng zong kimcit ciat tangzang kinei a cih bangmah in ah tungsiah nuaisiah tawh a tai kawikawi ding palai consultant ciang zat uh keimah H Vum Za Nang ka hi hi. Nong dawhna guai na khut tung beng ziahziah dih uh guai. Khut kibeng thei hi. Hih thu tawh kisai in ah makaite sawlna om mah bangin ah a sisa i u i nau, i pu i pute le i tu i ta i naute i itna, i zahtakna in ah tuni in ah hong pai mimal khat ciat na tungah lungdam ko in ah ka khut taklam tawh na vekun kong nuhsiat masa hi. Makaite sawlna om bangmah in ah nung ni 5 ni in ah vanleng tawh lengsukin Mandalay tungin Mandalay panin ah ven khat tawh tai tungin ah Sagaing Dai Dita Cia Wanyi Cho U Ta E le a dang wanyi teng tawh kimu in ah i vai teng khempeuh ka va pulak a, tua pulakna lai Pu Zam Khen Thang in zahtakna tawh mipi zah dingin hong sim masa leh i ut hi. ဒု ဦးသာအေး ဝန်ကြီးချုပ် စစ်ကိုင်းတိုင်းဒေသကြီး မုံရွာမြို့ ရက်စွဲ 2012 ဧပြီလ 25 ရက်နေ့ အကြောင်းအရာ ကလေးမြို့ စန္ဒာသုသာန်ကျောင်းမှ အုတ်ဂူများ အထိမ်းအမှတ်များ ပြောင်းရွှေ့ရန် အမိန့်ကြော်ငြာချက်ကို ပယ်ဖျက်ပေးပါရန် တင်ပြခြင်း။ ရည်ညွှန်းချက် ကလေးမြို့နယ် စည်ပင်သာယာရေးအဖွဲ့၏ 3 ရက် 4 လ 2012 ရက်စွဲပါ ကြော်ငြာချက် အမှတ် 9/12 1 အကြောင်းအရာပါ ကိစ္စနှင့် စပ်လျဉ်း၍ ကလေးမြို့ စန္ဒာသုသာန်ဟောင်းမှ အုတ်ဂူများနှင့် အထိမ်းအမှတ်များအား ဒူဝဲချောင်းသုသာန်သစ်သို့ 1 လအတွင်း ပြောင်းရွှေ့ရန် ရည်ညွှန်းပါ ကြော်ငြာစာဖြင့် ထုတ်ပြန်ထားကြောင်း သိရှိရပါသည်။ 2 အမိန့်ကြော်ငြာစာဖြင့် ထုတ်ပြန်သော အုတ်ဂူနှင့် အထိမ်းအမှတ်များ ပြောင်းရွှေ့ရန် အမိန့်ကို အောက်ပါ အကြောင်းပြချက်များဖြင့် ပယ်ဖျက်ပေးပါရန် အောက်ပါအတိုင်း တင်ပြပါသည်။ ကကြီး ပါ သုသာန်ဟောင်းမှာ လွန်ခဲ့သော နှစ်ပေါင်း 30 ခန့်က အသုံးပြုခဲ့သော ပင်လုံသုသာန်ကို 1994 ခုနှစ်တွင် တပ်မတော် ထောက်လှမ်းရေးတပ်ခွဲရုံး မြေနေရာအတွက် ဖယ်ရှားပေးရာ၌ သက်ဆိုင်ရာမှ အစားထိုးပေးသော သုသာန်မြေနေရာ ဖြစ်သော်လည်း အခမဲ့ပေးထားခြင်း မဟုတ်ပါ။ အဆိုပါသုသာန်တွင် ထာဝစဉ် တည်ထားနိုင်ရန် အုတ်ဂူများဖြင့် တည်ထားလိုသူများအနေဖြင့် မြေကွက်အကျယ်ဝန်း 3 ပေ 6 ပေအတွက် မြေတန်ဖိုးအဖြစ် ကျပ် 8,000 ကို၎င်း၊ မြေမြှုပ်သင်္ဂြိုဟ်သူများအနေဖြင့် 4,000 ကို၎င်း သက်ဆိုင်ရာဌာနသို့ ပေးသွင်းပြီးမှသာ တည်ထားသော အုတ်ဂူများနှင့် အထိမ်းအမှတ်များ ဖြစ်ပါသည်။ ခခွေး စန္ဒာသုသာန် သင်္ချိုင်းမြေနေရာမှာ မြောက်ဘက်၊ အရှေ့ဘက်နှင့် အနောက်ဘက်တို့တွင် လယ်ယာမြေများ ဝန်းရံလျက်ထားပြီး တောင်ဘက်တွင် ကျိန်ချောင်း မြစ်ချောင်းဖြင့် တယဉ်ရပ်ကွက်နယ်မြေနှင့် ခြားထားလျက် သီးခြားရှိနေသော နေရာဒေသ ဖြစ်ပါသည်။ ဂငယ် စန္ဒာသုသာန်ဟောင်းမှ ဒူဝဲချောင်းသုသာန်သစ်သို့ အုတ်ဂူများ ပြောင်းရွှေ့ခွင့်ပြုရာတွင် မြေနေရာအုတ်ဂူ အစားထိုးပေးခြင်း မဟုတ်ပါ။ ဒူဝဲချောင်းသုသာန်သစ်တွင် အုတ်ဂူအကြီး 3 ပေ 6 ပေ အကျယ်အဝန်းအတွက် ငွေကျပ် 120,000 ကို၎င်း၊ အုတ်ဂူအငယ် 2 ပေပတ်လည် အကျယ်အဝန်းအတွက် ကျပ် 35,000 ကို၎င်း ပေးသွင်းမှသာလျှင် သင်္ဂြိုဟ်ခွင့်ရမည်ဖြစ်ပါ၍ ကျန်ရစ်သူမိသားစုအနေဖြင့် ငွေကြေးကုန်ကျများပြားသောကြောင့် လွန်စွာခက်ခဲသည့် ပြဿနာနှင့် ရင်ဆိုင်နေကြရပါသည်။ ကကြီး စန္ဒာသုသာန်ဟောင်းမှာ 2011 ခုနှစ် ဒီဇင်ဘာလကုန်အထိ အသုံးပြုသင်္ဂြိုဟ်ခဲ့ပြီး ယခုအခါ 4 လခန့်သာ ကြာမြင့်နေပါသဖြင့် အချို့သောအလောင်းများသည် ပုပ်သိုးနံစောနေသည့် အချိန်တွင် ရှိနေပါသဖြင့် ၎င်းအုတ်ဂူများ ပြောင်းရွှေ့သင့်သည့် အခြေအနေ မရှိသေးကြောင်း တွေ့ရှိရပါသည်။ င စန္ဒာသုသာန် သင်္ချိုင်းမြေတွင် ကွယ်လွန်သူအလောင်း 1,000 ထက်မက များပြားသောအလောင်းများ သင်္ဂြိုဟ် 100,000 ထက်မက 100,000 ထက်မက များပြားသောအလောင်းများ သင်္ဂြိုဟ်ခဲ့သည့် အုတ်ဂူများနှင့် ပြည့်နှက်လျက်ရှိသည့်အပြင် တည်ထားသောအုတ်ဂူများ ထာဝစဉ်တည်ရှိရန် ရည်ရွယ်၍ သက်ဆိုင်ရာဌာန အာဏာပိုင်များ၏ ခွင့်ပြုချက်ဖြင့် ငွေကုန်ကြေးကျခံကာ တည်ထားခြင်းဖြစ်ရာ ရိုးရာဓလေ့ထုံးတမ်းနှင့် ကိုးကွယ်သည့် ဓလေ့ထုံးတမ်းအရ အထိမ်းအမှတ်များဖြင့် အမျတ် တနူးထား၍ ပြုစုစောင့်ရှောက်ထားသော မီဒီယာများ ဖြစ်ပါသည်။ စလုံး။ ထိုကဲ့သို့ အမျတ် တနူးထားသော သုတ္တန် စည်းအုပ်ဂူများနှင့် အထိမ်းအမှတ်များကို အကြောင်းပြချက် တစ်စုံတစ်ရာ ခိုင်လုံစွာ ဖော်ပြခြင်းမရှိဘဲ တစ်စုံတစ်ဦးသောသူ၏ စီးပွားရေးအသင်းအဖွဲ့ ကုမ္ပဏီ စသည့် စီးပွားရေးလုပ်ငန်း မီဒီယာအတွက် ပြောင်းရွှေ့ပေးခြင်း ဖယ်ရှားပေးခြင်းများကို မပြုလုပ်သင့်ပါ။ ထိုကဲ့သို့ သုတ္တန် သင်္ချိုင်းမြေကို ကျူးကျော်စော်ကားခြင်း မပြုရန် ရာဇသတ်ကြီးဥပဒေ ပုဒ်မ 297 ဖြင့် တားမြစ်အကာအကွယ်ပေးထားပါသည်။ ဟိ ရာဇသတ်ကြီး ပုဒ်မ 297 နှင့် ကြည့်ပင် 1 နှစ်ထိ ထောင်ဒဏ်ဟိ။ နံပါတ် 3။ အထက်ပါ အကြောင်းအရာများအပြင် တပ်မတော် ထောက်လှမ်းရေးတပ် မီဒီယာအတွက် ယခင် ပင်လုံသုတ္တန်မှ စံသာသုတ္တန်သို့ ပြောင်းရွှေ့ခဲ့သည့် 1994 ခုနှစ်တွင် ငွေကြေးမတတ်နိုင်သော ဆင်းရဲနွမ်းပါးသော ပြည်သူများ၏ အုတ်ဂူများမှာ မီးထိုးစက်ဖြင့် ထိုး၍ ပြောင်းရွှေ့ခဲ့ရသည့် အနေအထားရုံ မြင်ကွင်းကိုလည်း ပြည်သူလူထု၏ အမြင်အာရုံထဲတွင် မြင်တွေ့ခံစားနေရဆဲ ဖြစ်ပါသည်။ 4။ ဒေသခံပြည်သူများနှင့် အသင်းတော်များအနေဖြင့် ဒူဝေးချောင်းသုတ္တန်သစ်သို့ ပြောင်းရွှေ့အသုံးပြုရမည်ကို သဘောတူလက်ခံနိုင်သော်လည်း သုတ္တန်ဟောင်းအား ဖျက်ဆီးခြင်း၊ အုတ်ဂူနှင့် အထိမ်းအမှတ်များ ဖျက်ဆီးခြင်းအား မလိုလားသဖြင့် လက်ရှိအနေအထားအတိုင်း ဆက်လက်ထားရှိရေး လိုလားလျက်ရှိပါသည်။ 5။ နံပါတ် 5။ သို့ဖြစ်ပါ၍ သုတ္တန်အဟောင်းမှ ဒူဝေးချောင်းသုတ္တန်သစ်သို့ အုတ်ဂူများနှင့် အထိမ်းအမှတ်များ ပြောင်းရွှေ့ရန် အမိန့်ကြော်ငြာစာကို ပယ်ဖျက်ပေး၍ စံသာသုတ္တန်ဟောင်းမှ လက်ရှိ စံသာသုတ္တန်ဟောင်းအား လက်ရှိအနေအထားအတိုင်း ထားရှိခွင့်ရရှိရေးအတွက် ကလေးမြို့နယ် စည်ပင်သာယာရေးအဖွဲ့၏ ရည်ညွှန်းအမိန့်ကြော်ငြာစာအား ပြင်ဆင်ခွင့်ရရှိရေး ညွှန်ကြားပေးနိုင်ပါရန် အသင်းတော်ပေါင်း 26 ပါးနှင့် လူဦးရေ 19,034 ယောက်တို့ကိုယ်စား ကျွန်တော် ဦးဘုံဇနံ နိုင်ငံသားစိစစ်ရေး အမှတ် 12 ပတန နိုင် 028301 ကိုင်ဆောင်သူအား သူမအောက်ပါ ဖော်ပြပါ စာရွက်စာတမ်းများနှင့်အတူ ပူးတွဲလက်မှတ်ရေးထိုး တင်ပြပါသည်။ ပူးတွဲ ကကြီး စည်ပင်သာယာအဖွဲ့ ကလေးမြို့၏ ရည်ညွှန်းအမိန့်ကြော်ငြာစာ မိတ္တူတစ်စောင်၊ ခခွေး အသင်းတော်များ၏ ထောက်ခံချက် ခြောက်စောင်၊ ဂငယ် ပြည်သူလူထု 19,034 ဦး၏ သဘောတူလက်မှတ်ရေးထိုး ထောက်ခံချက် ငါးစောင်။ ဦးဘုံဇနံ အဲ့လို ရေးထားတာ ဖြစ်ပါတယ်။ Lai hong simkhiatsak Pu Zam Khen Thang tungah lungdam i ko hi. Hih lai tawh kisai in ah mai nipi ciangin ah hih pawlpi 20 valte kiangah kipuak dingah tua mana in a lepkhol liang a, tuni-in ah na an huan uh, na an bel uh, na inn lo lum uh nusia nong pai mah bangun kei zong a man lawmlawm hi lo in ah Japan pai dingah sapna lai nung nipi hawh ni nga ni-in ah sun nai khat in ah Yangon na tung in ah zanin visa lutin tuni man pai thei leng a ut uh hi. Tua manin ah vai a ni cia thang hi hang cih nong telsiam ding un ah hong thum masa ing. Hih thu tawh kisai in ah ei deih bang hi lo in ah CBN Wanyi pa tawh ka kimuh masakna ah nidang ciangin ah hih bang danin ah hong hih nawn kei unla, gam kician khat peuhpeuh te ah hih han pen nuah hoihtakin kibawl in ah limciang kikem cing ahih manin ah hih bang dan kumpi hong hih not themthum loh nadingin ah tu laitak i hun i khua paizia pen Myanmar Socialist Lansing Party hun zong hi nawn lo a, galkap hun zong hi nawn lo a, mipi deih kiteel hun ahih manin ah hong gelsiam ta un ci-in ah CBN Wanyi U Thein Win kiangah hong kivaikhak hi ung. Tua khit tak ciangin ah i Wanyi Cho Tai tawh kimu in ah ahi tei bangin ah lai paten in ah zanin zong a PSO pan khat vei phone set kik hi. Hih pen thu khat peuhpeuh om leh makaite, Sia Go Nang ahi zong hiah, Sia Kham ahi zong, Sia Langkhaite a kipan hiah, Sia Daniel te a kipan in ah makaite tawh kithuza in ah lawng khat ah i gin ding thupi hi. Ei mite pen kimuanna zong ei le ei a kimuang lote i hih manin ah dahhuai mahmah, lungsim neu, sila neite i hih manin ah, tua ahih manin ah sila lungsim deih lailai i hih manin ah i siate makaite pawlkhat nangawn Pasian sila kici liang in ah Pasian sila i lun ah Pasian nasem ci leng hoih ding hi. Sila cih pen simmawh bawlsiatna le ut banga bawlgawpna ahih manin ah Pasian tua banga i bawl dingin ah pastor teng phal lo ahih manin ah Pasian silate ci-a i min lawh zong khel leng hoih ka sa hi. I ngaihsutna tampi tak khel ding om a, hih thu den ah Reverend Hau Go Kham hong genna dungzui mah in ah a kikan ciangin ah ei mi sung mah pan makai pawlkhatte in hih han kituan a dang pawlkhat sem leng hoih ding ci-a kumpi tungah a na siausiau om hi tuak ahih manin ah tuate kankhia mailam hun ciangin ah kiteelna ahi zong kiteel kik mah nangawn in ah tua bang minam makaite i hepkhiat ding thupi ding hi. Makai tu laitakah makai i cihte pen mipi a ding mapangte hi a, i Jesu mahmah Pa aw, Pa aw i cih ngakngakna pen ei tang dingin ah hong sih manin ah, mipi hong khual manin ah, pau a cih manin ah, nidang ciang makai gina lote zong i teel nop het loh ding thupi ding hi. A kisap dungzui in tua banga makai a siaute zong kankhia ding hi, hong kanlahna om lo hi. Tua ahih manin ah tuni-in ah hih banga i pai theih leh, a beisa i pi i pute, i unaute, i luatna, i lahna le hih i bawlsa sum tawh i lei, neih val lam val lo, i luat man a han hong pai mimal khat ciat Topa'n thupha hong pia ta hen. Mailamah thu khat peuhpeuh a kivaihawm ciangin ah, kei zong himah i ngei ci-a, hih bang dan a khut khat, khut khat tawh khit khat khai banga ma a pangkhawm thei diamdiam dingin Topa'n thupha hong pia ta hen. A kisapna dungzui in ah makaite in thu hong kisasak zel ding ahih manin ah, tuni a kipan a tuah nuam giauguaute in zong nei ta hang ci-in na hih kei un la, ko makai tengin zong nei zo lo lua i hih man a ci-a khawl lo mipi vaihawmna le nidang ciangin ah i kumpite in zong mi khitui luanna, mi dahna kahna luanghawm peuh siman keng project a hong neih nop loh nading un ah i kumpite tungah a kisam bangbangin vai ding toto lai ding hi hang. Tua ahih manin ah no tawh nasem khawm i hih manin ah na deih theih nop uh om leh phone ahi zongin ah, thu khat peuhpeuh kiza ding a, tua tawh kalsuan ding hi hang ci nakpi takin ka lungdam hi. Thugenna hong neihsak ahi H. Vum Za Nang tungah nakpi takin ah i lungdam hi.